ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေဢွၼ်ဢဝ်တႆးၵေႃႉၶဝ် ၵႂႃႇၶီႇလူတ်ႉၾႆးၾႃႉၼေႃႈ ဝႃႈ လူတ်ႉၾႆးၾႃႉ ၸွင်ႇမၼ်းမီးၵူၼ်း ယဝ်ႉၵေႃႈ တၢင်းၼႂ်းမၼ်းပဵၼ်ၸိူင်ႉႁိုဝ် ပေႃးၸိူင်ႉၼၼ် ႁဝ်းမႃးတူၺ်းၸွမ်းၵၼ်ၶႃႈ။ ၶဝ်ႈၵႂႃႇၶႃႈ။